ୟୁନିକ୍ ପିସ୍ ମାନେ। ଥରେ ଥରେ ଏଟା ଫାର୍ଷ୍ଟ ଟାଇମ୍ ଆସିଛେ। ପାଟ ହେ କି କଟନ ହେ ଯେ କନଫ୍ୟୁଜ ହେଇଯିବେ। ଇ ଶାଢ଼ୀଟା ବି ଏବେ ବହୁତ ଚାଲିଛେ। ଦୁକାନ କେ ଭିଜିଟ କରୁନ୍ ଯେ ରେଟ୍ ଆଉ କିଛି କମ ହେଇ ପାରବା ତାଙ୍କର ଲାଗି। ଏତାର ତ କଟନ ଟିସୁ ଦେଖିଥିବେ ଆମର ସପ୍ ରେ। ଏଟା କଟନ ରେ ଆସିଛେ। ପୁରା ଗର୍ଜିୟସ୍ କଲେକ୍ସନ ଏଇଟା ଆସିଯାଇଛି। ସାବିତ୍ରୀ ଲାଗି ନେଲେ ବଢ଼ିଆ ଲାଗବା ପୁରା। ଇହାଦେ ଷ୍ଟାଣ୍ଡାର୍ଡ ବର୍ଡର ର ବେଶୀ ଡିମାଣ୍ଡ ଅଛି, ଭାଇରାଲ କଲେକ୍ସନ। ପୁରା ଏକ ସେ ଏକ କଲର ଡିଜାଇନ ଅଛି ଦେଖୁନ୍। ଲମ୍ବା ଚଉଡ଼ା ବି ପୁରା 12 ହାତ ଆସବା। କଲେକ୍ସନ ମାନେ ସବୁବେଲେ ଚାଲସି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସମ୍ବଲପୁରର ସରସ୍ୱତୀ ହ୍ୟାଣ୍ଡଲୁମ୍ କେ। ଜୁହାର। ଆମର ଆଡ୍ରେସଟା ହେଲା ସମ୍ବଲପୁର ବଡ଼ ବଜାର, କୁଷ୍ଟାପଡ଼ାରେ ଥିଲା। ଇହାଦେ ତ କୁଷ୍ଟାପଡ଼ାର ଟିକେ ବ୍ୟାକ୍ ସାଇଡ୍ ଅଛେ, ହେତା ଲାଗି ସମ୍ବଲପୁର ସମଲେଶ୍ୱରୀ ମନ୍ଦିର ଆସବେ। ଆଉ ଆମକୁ ଯେନ୍ ନମ୍ବର ଶୋ ହଉଛେ, ହେ ନମ୍ବରରେ କଲ୍ କରବେ, ନାଇଁ ତ ରିଙ୍ଗ ରୋଡ ସାଇଡରେ ବାଲିକା ସ୍କୁଲ ଯେନ୍ଟା ଅଛେ, ହେନୁ ଆମର ସପ୍ଟା ଅଛେ। ଆଉ ଆଜି ଆମେ ଏଇଟା କେନ୍ କଲେକ୍ସନ ମାନେ ଦେଖମା? ଆଜି ସାବିତ୍ରୀ ଲାଗି ଦେଖମା। ସାବିତ୍ରୀ ଯେତେ ପାସ୍କେ ଆସଲାନ ଇହାଦେ ସେତେ ସବୁ ଶାଢ଼ୀର ଡିମାଣ୍ଡ ଅଛେ। ହେତାର ଲାଗି ସାନ ଶାଢ଼ୀ ନୁ ବଡ଼ ଶାଢ଼ୀ ତକ୍ ଦେଖମା। ସବୁ। ସବୁ କଲେକ୍ସନ ଟିକେ ଟିକେ ଦେଖିଦେମା ନି? ହଁ। ଦେଖୁନ୍, ଆଜି ଆମେ କେତେରୁ ଏଇଟା ଷ୍ଟାର୍ଟ କରିଦେମା? ଏଇଟା ଆସବା 2700 ରୁ ଷ୍ଟାର୍ଟ କରମା। 2700 ଟଙ୍କାରୁ। ଦେଖୁନ୍, 2700 ରୁ ଆଜି ଆମେ ଷ୍ଟାର୍ଟ କରିଦେମା। ଏଇଟା ହଉଛେ ଆଞ୍ଚଲଟା ତାର। ହଁ। ଆଉ ଫୁଲ ବଡି ଦେଖୁନ୍। ଏଟା ପ୍ରାଇସ୍ 2700। 2700। ଏଇଟା ଗୋଟେ ସାଇନିଂ କଲର ରେ ଆସିଗଲା ଦେଖୁନ୍। ସାଇନିଂ କଲର ରେ ମେହେନ୍ଦି, ସାଇନିଂ ମେହେନ୍ଦି କଲର ଅଛି ଦେଖୁନ୍। ଏଇଟା ଆଞ୍ଚଲ ଆସବା। ଆଞ୍ଚଲ ତ ପୁରା ସେ ଶାଢ଼ୀ ଭଳିଆ ଡିଜାଇନ ଅଛି। ଡିଜାଇନ ଅଛି। ଏଇଟା ଆସବା, ଏଇଟା ବି 2700 ରେ ଆସବା। 2700 ଟଙ୍କାରେ। ନେକ୍ସଟ କଲେକ୍ସନ, ଏଟା ରେଡ୍ କଲର ରେ ମେରୁନ୍ ର କମ୍ବିନେସନ ଅଛି। ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଇଟା ବି 2700 ରେ ଆସବା। 2700 ଟଙ୍କା। ଏଇଟା ଗୋଟେ ତାର ବାଦ ଆସିଗଲା ରେଡ୍ ଆଉ ଏଇଟା ଅଛି କଫିରେ। କଫିର କମ୍ବିନେସନ। ଆଞ୍ଚଲ, ଏଇଟା ହଉଛି ଫୁଲ ବଡି। ଏଟା ପ୍ରାଇସ୍? ଏଇଟା ଆସବା 2900। 2900 ଟଙ୍କାରେ। ଲମ୍ବା ଚଉଡ଼ା ବି ପୁରା 12 ହାତ ଆସବା, ଚଉଡ଼ା ତ ଦେଖୁନ୍। ଆଉ ଲମ୍ବା ବି ହେନ୍ତି 12 ହାତ ହିଁ ଆସବା। ହଁ। ଆଉ ଏଇଟା ହଉଛି ଫୁଲ ବଡି, ଏଇଟା ଆଞ୍ଚଲଟା। ଏଇଟା ସବୁଥିରେ ଏଇଟା ବ୍ଲାଉଜ ପିସ୍ ନାଇଁ ଆସେ ନା? ନାଇଁ ଆସେ। ଯିଏ ନେବା ଏକ୍ସଟ୍ରା 100 ଟଙ୍କା ଲାଗବା। ଏଇଟା ଆସବା 2900। 2900 ଟଙ୍କା। ତାର ବାଦ ଗୋଟେ ଆସିଗଲା ଦେଖୁନ୍, ୟେଲୋ ସାଙ୍ଗେ କଫିର କମ୍ବିନେସନ। ଆଞ୍ଚଲ ରେଡ୍ କଲର ରେ ଅଛି, ଏଇଟା ହଉଛି ଫୁଲ ବଡିଟା। ଏଇଟା ଆସବା 3000 ରେ ଆସବା। 3000 ଟଙ୍କାରେ। ତାର ବାଦ ଦେଖମା, ଏଇଟା ଗୋଟେ ଦେଖୁନ୍, ରେଡ୍ କଲର ରେ ପୁରା ହରିଣ ଅଛି, ବଢ଼ିଆ କଲେକ୍ସନ ଅଛି। ଏଇଟା ବି ଆସବା 3000 ରେ ଆସବା। 3000 ଟଙ୍କାରେ। ଏଟା ପ୍ୟାରଟ ଗ୍ରୀନ ରେ ଅଛି। ପ୍ୟାରଟ ଗ୍ରୀନ ରେ ରେଡ୍ ର କମ୍ବିନେସନ। ହଁ। ଏଇଟା ହଉଛି ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। ଏଟା ପ୍ରାଇସ୍? ଆସବା 3000 ରେ ଆସବା। 3000 ଟଙ୍କା। ଦେଖୁନ୍, ଏଇଟା ସବୁ କମ୍ କମ୍ ରେଞ୍ଜ ର ଶାଢ଼ୀ ମାନେ, ଆଉ ଯାହାକେ ଦରକାର ଟିକେ ଜଲଦି ବୁକିଂ କରିନେବେ। ଇହାଦେ ସାବିତ୍ରୀ ଲାଗି ଜଲଦି ଟିକେ ବୁକ୍ କରୁନ୍ ଯେ ଆମରଟା ତ 3 ଦିନରେ ପହଞ୍ଚି ଯାଉଛେ, ବାକି କିଛି ବି ଟିକେ ଇସ୍ୟୁ ଥିଲେ ଦିନେ ଅଧେ ଲେଟ୍ ହେଇଯାଉଛେ, ହେଟା ଘବରାବାର କିଛି ବି ନାଇଁ ନ। ଏଇଟା ଗୋଟେ ତାର ବାଦ ଦେଖୁନ୍, ଆସିଲା red colour, light colour combination. ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ପ୍ରାଇସ୍ 3000 ରେ ଆସବା। 3000 ଟଙ୍କାରେ। ଲାଇଟ୍ କଲର ରେ ଗ୍ରୀନ ଧଡ଼ି କେତେ ବଢ଼ିଆ ଲାଗୁଛେ। ଲାଇଟ୍ ରେ ଗ୍ରୀନ ର କମ୍ବିନେସନ ଦେଖୁନ୍। ଏଇ ସେମ୍ ପ୍ୟାଟର୍ନ ଉପରେ ଅଛି ନା? ହଁ, ଟିକେ ଖାଲି ଧଡ଼ିଟା ଅଲଗା ଅଛି। ଏଇଟା ବି 3000 ରେ ଆସବା। 3000 ଟଙ୍କାରେ। ଏଇଟା ଗୋଟେ ଷ୍ଟାର ରେ ରାଉଣ୍ଡ ଟେରାକୋଟା ଅଛି। ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ୍? ଆସବା 3000 ରେ ଆସବା। 3000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ପିଙ୍କ ରେ ବ୍ଲୁ ର କମ୍ବିନେସନ। ଆଉ ସପ୍ଟା ସପ୍ଟା ବି ଅଛି। ଆଉ ଏଇଟା ପ୍ରାଇସ୍ ଟା? ଏଇଟା ବି 3000 ରେ ଆସବା। 3000 ଟଙ୍କା। ନେକ୍ସଟ କଲେକ୍ସନ ତାର ବାଦ ଦେଖୁନ୍। ପିଙ୍କ ରେ ଆସବା। ଏଇଟା ତ ରେଗୁଲାର ଶାଢ଼ୀ ହେ। ଏଇଟା ହଉଛି ତାର ଫୁଲ ବଡି। ଏଟାର ପ୍ରାଇସ୍? ଏଇଟା ବି 3000 ରେ ଆସବା। 3000 ଟଙ୍କାରେ। ଏଇଟା ତାର କଲର ଅପସନ କେ ଆସବା। ଏ କଲର ଅପସନ ରେ ସେମ୍ 3000 କଲେକ୍ସନ। ସପ୍ଟା ଡିଜାଇନ ଉପରେ ଡବଲ ମୟୂରରେ, ଆଉ ତାର ମେହେନ୍ଦିରେ ଲାଇଟ୍ କଲର ଅଛି। ଏଇଟା ହଉଛି ଫୁଲ ବଡି। ଏଇଟା ଆସବା 3200 ରେ ଆସବା। 3200 ଟଙ୍କାରେ। ଏଇଟା ଗୋଟେ କଲେକ୍ସନ ଟେ ବି ବହୁତ ବଢ଼ିଆ ଲାଗ୍ସି। ରେଡ୍ ଲାଇଟ୍ କଲର କମ୍ବିନେସନ ରେ। ଏଇଟା ଆସବା 3100 ରେ। 3100 ଟଙ୍କା। ଏଇଟା ଗୋଟେ ଦେଖୁନ୍, ସପ୍ଟା ବାଲା ଡିଜାଇନ ଅଛି। ଆଞ୍ଚଲଟା ଅଛି କଫି କଲର ରେ। ହଁ, କଫିରେ ଅଛି। ଏଇଟା ଫୁଲ ବଡି। ଏଇଟା ବି 3200 ରେ ଆସବା। 3200। ଏଇଟା ଗୋଟେ ତାର ବାଦ 3D pattern ଉପରେ ଅଛି ନା? ଆଞ୍ଚଲ, ଏଇଟା ହଉଛି ଫୁଲ ବଡି। ଏଇଟା ବି ଆସବା 3200 ରେ। 3200 ଟଙ୍କାରେ। ଏଇଟା ଗୋଟେ ସ୍ୱସ୍ତିକ ଡିଜାଇନ ରେ। ଦେଖୁନ୍। ଆଞ୍ଚଲ, ଆଉ ଫୁଲ ବଡିରେ ସ୍ୱସ୍ତିକ ଡିଜାଇନ ଅଛି ଦେଖୁନ୍। ଏଟା ବି 3200ରେ ଆସବା। 3200। ଏଟା ତାର କଲର ଅପସନ୍ ଟେ। ଦୁଇଟା କଲର ଆସି ଯାଉଛେ। 3200। ତାର ବାଦ ଆସିଗଲା ଦେଖୁନ୍, ପିଙ୍କ ବ୍ଲୁର କମ୍ବିନେସନ। ଆଞ୍ଚଲ, ଏଟା ହଉଛେ ଫୁଲ ବଡିଟା। ଏଟା ବି 3200ରେ ଆସବା। ସେମ୍ 3200 ଟଙ୍କାରେ। ଏଟା ଦେଖୁନ୍, କେତେ ବଢିଆ ଡିଜାଇନ ଟେ ଅଛି। ଆଞ୍ଚଲଟା, ଏଟା ହଉଛେ ଫୁଲ ବଡି। କେତେ ପ୍ରାଇସ୍? 3200। 3200। ରାମା ଗ୍ରୀନରେ। ଏଟା ଷ୍ଟାର ଡିଜାଇନ ଅଛି ନା? ହଁ। କଫି କଲର ଆଞ୍ଚଲ ଅଛି, ଆଉ ଏଟା ହଉଛେ ଫୁଲ ବଡିଟା। ଏଟା ବି 3200 ଅଛି। 3200। ଏଟା ତାର ଟିକେ କଲର ଅପସନ୍ ଅଛି, ଏଟା ତାର ଅପୋଜିଟ ଅଛି। ସେମ୍ 3200। ହଁ, 3200। ଏଟା ଗୋଟେ। ତାର ବାଦ ଦେଖୁନ୍, ଏଟା ଅଫିସିଆଲ ପ୍ୟାଟର୍ନ ରେ। ଅଫିସିଆଲ ପ୍ୟାଟର୍ନ, ବଡି ପ୍ଲେନ୍ ଆସବା। ଏଟା ହଉଛେ ଫୁଲ ବଡିଟା। ଏଟା 3300ରେ ଆସବା। 3300। ତାର ବାଦ ଆସିଗଲା ଏଟା ମୟୂର ଡିଜାଇନ ରେ ଆଞ୍ଚଲ, ଏଟା ହଉଛେ ଫୁଲ ବଡିଟା। ଏଟା ବି ଆସବା 3300। ଏଟା ଗୋଟେ ରେଡ୍ ଲାଇଟ୍ କଲର କମ୍ବିନେସନ। ଇ କଲର କମ୍ବିନେସନ ୟୁନିକ୍ ଅଛି ପୁରା। ଏଟା ହଉଛେ ଫୁଲ ବଡି। 3300ରେ ଆସବା। 3300। ଏଟା ଗୋଟେ ପରଭା ଡିଜାଇନ ଉପରେ ଆସିଗଲା ଦେଖୁନ୍। ଏଟା ହଉଛେ ଆଞ୍ଚଲ, ଏଟା ହଉଛେ ଫୁଲ ବଡି। ଏଟା ପ୍ରାଇସ୍? ଏଟା ବି ଆସବା 3300ରେ। ଏଟା କଲର ଅପସନ ରେ ଆସି ଯାଉଛେ ନେ? ସେମ୍ 3300। ହଁ, 3300। ଦେଖୁନ୍, ସେମ୍ ଡିଜାଇନ ତିନଟା କଲର ଅପସନ ରେ ଆପଣମାନଙ୍କୁ ମିଲି ଯାଉଛେ। ଏଟା ଗୋଟେ ଆସି ଯାଉଛେ। ଷ୍ଟାର ସବଟା ଅଛି ଉପରେ ତଲେ। ଆଞ୍ଚଲ, ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା? ଏଟା ବି 3300। ଏଟା ଗୋଟେ ତାର ବାଦ ଆସିଗଲା ଦେଖୁନ୍। ଏଟା ତ ସେ ପାଟର ଡିଜାଇନ ଦେଇଛେ। ଡିଜାଇନ ଦେଇଛେ। କଲର ବି କେତେ ଗ୍ଲେଜ ଲାଗୁଛେ। 3400ରେ ଆସବା। 3400 ଟଙ୍କାରେ ଦେଖୁନ୍। କମ୍ କମ୍ ପ୍ରାଇସ୍ ହେଲେ ବି ପୁରା ସେ ପାଟ ଭଳିଆ ସାଇନିଂ ଆସୁଛେ। ଏଟା ହଉଛେ ଆଞ୍ଚଲଟା ଦେଖୁନ୍, ଆଉ ଏଟା ହଉଛେ ଫୁଲ ବଡିଟା। ଏଟା ଆସବା 3400। 3400 ଟଙ୍କା। ଏତାର ଧଡ଼ି ଦେଖୁନ୍, ପୁରା କେତେ ୟୁନିକ୍ ଲାଗୁଛେ। ଆଞ୍ଚଲ, ଏଟା ହଉଛେ ଫୁଲ ବଡିଟା। ଏଟା ବି 3400ରେ ଆସବା। 3400 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖିଦେମା। ଦେଖୁନ୍, ସେ ମିଲନ ଟାଇପର ଡିଜାଇନ ଅଛି ନା? ହଁ। ଆଞ୍ଚଲଟା, ଏଟା ହଉଛେ ଫୁଲ ବଡି। ଏଟା ପ୍ରାଇସ୍? 3600ରେ ଆସବା। ତାର ବାଦ ଆସିଗଲା ଏଟା ଗୋଟେ, ଏଟା ବି ଷ୍ଟାର ସପ୍ଟା ଡିଜାଇନ, ମିଲନ ଡିଜାଇନ ଅଛି। ଆଞ୍ଚଲଟା, ଏଟା ହଉଛେ ଫୁଲ ବଡି। ଏଟା ବି 3600ରେ ଆସବା। ଏଟା ପିଙ୍କ କଲରରେ ବ୍ଲୁର କମ୍ବିନେସନ ଆସିଗଲା। ଆଞ୍ଚଲଟା ସ୍ୱସ୍ତିକ ଡିଜାଇନରେ ଅଛି। ହଁ। ଏଟା ହଉଛେ ଫୁଲ ବଡି। 3600। ତାର କଲର ଅପସନରେ ଆସବା। ଏଥିରେ କଲର ଅପସନ ବି ସବୁ ଯୁଡ଼ା ଯୁଡ଼ା, ଯୁଡ଼ା ଯୁଡ଼ା ବି ନେଲେ ହେବା, ଦୁଇଟା ଚାରଟା ଯାହା ଦୁକାନୀ ଲାଗି ନେଲେ ବି ହେବା, ଆଉ ବିହାଘରିଆ ଆସଲେ ବି ନେଲେ ବି ହେବା। ଦୁକାନକେ ଭିଜିଟ କରୁନ୍ ଯେ ରେଟ୍ ଆଉ କିଛି କମ୍ ହେଇପାରବା ତାଙ୍କର ଲାଗି। ତାର ବାଦ ଏଟା ଆସିଲା ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା, ଇହାଦେ ଯାହା ବି ଦେଖମା ବ୍ଲାଉଜ ପିସ୍ ବାଲା ଦେଖମା। ଆଞ୍ଚଲ, ଏଟା ହଉଛେ ଫୁଲ ବଡିଟା। ଫୁଲ ବଡି ଆସବା। ଆଉ ତାର ପ୍ରାଇସ୍ କାଣା ରହୁଛେ? ଏଟା ଆସବା ମାତ୍ର 5000ରେ ଆସବା। 5000 ଟଙ୍କାରେ? ହଁ, 5000ରେ ୱିଥ୍ ବ୍ଲାଉଜ ପିସ୍ ବି ଅଛି। ଦେଖିଦଉନ, ଟିକେ ଚଉଡ଼ା ବର୍ଡର ବି ଅଛି। ଏଟା ଗୋଟେ ତାର ବାଦ। ଏଟା ଦେଖୁନ୍, ଇ କଲେକ୍ସନ ମାନେ ସବୁବେଲେ ଚାଲସି। ଏଟା ସବୁ ପପୁଲାର ଡିଜାଇନ ମାନେ ଆସି ଯାଇଛେ, ରେଗୁଲାର କଲେକ୍ସନ। ଆଉ ଇତାର ପ୍ରାଇସ୍ କାଣା? ଏଟା ବି ଆସବା ମାତ୍ର 5000ରେ ଆସବା। 5000 ଟଙ୍କାରେ ଏଟା ଆସି ଯାଉଛେ। ତାର କଲର ଅପସନ ଟେ ଅଛି। ଏଟା ଦୁଇଟା କଲର ଆସି ଯାଉଛେ। ଡିଜାଇନ ମାନେ ଅଲଗା ଅଛି। ଟିକେ ଟିକେ ଚେଞ୍ଜ ହଉଛେ, ବାକି ଏଟା ବି 5000 ହେବା, ହଁ। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ମସ୍ତ କଲେକ୍ସନ ଟେ ଆସି ଯାଇଛେ। ବିହାଘରିଆ ଲାଗି କି ସାବିତ୍ରୀ ଲାଗି ନେଲେ ବଢିଆ ଲାଗବା ପୁରା। ରେଡ୍ କଲର ର ଆଞ୍ଚଲ ଅଛି, ଆଉ ଏଟା ହଉଛେ ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ କାଣା ରହେବା? ଏଟା ବି ମାତ୍ର 5000ରେ ଆସବା। 5000 ଟଙ୍କାରେ ଏଇଟା ଆସି ଯାଉଛେ। ଏଟା ଗୋଟେ ତାର ବାଦ ଦେଖୁନ୍, ରାଉଣ୍ଡ ଟେରାକୋଟା ଅଛି ଏଇଟା। ଆଞ୍ଚଲଟା ଅଛି ରେଡ୍ କଲରରେ। ଏଟା ହଉଛେ ଫୁଲ ବଡି। ଏଟା 5200ରେ ଆସବା। 5200 ଟଙ୍କାରେ। ଏଟା ଗୋଟେ ତାର ବାଦ ଦେଖୁନ୍। ଏଟା ପିଙ୍କ କଲରରେ ଲାଇଟ୍ କମ୍ବିନେସନ, କେତେ ବଢିଆ ଲାଗୁଛେ କଲର। ଏଟା ହଉଛେ ଆଞ୍ଚଲଟା ତାର। ଏଟା ଫୁଲ ବଡି। ଏଟାର ପ୍ରାଇସଟା? 5300ରେ ଆସବା। ଏଟାର ପ୍ରାଇସଟା? 5300। 5300 ଟଙ୍କା। ହଁ। ନେକ୍ସଟ କଲେକ୍ସନ, ଆମକସି ଡିଜାଇନ। ଏଟା ବି ଚଉଡ଼ା ବର୍ଡରରେ ଅଛି ନେ, ସିଲ୍କ ବର୍ଡର ଅଛି, ଚଉଡ଼ା ବର୍ଡର। ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା? ଏଟା 5300ରେ ଆସବା। 5300। ଏଟା ତାର କଲର ଅପସନ ଆସିଯିବା। ଦେଖୁନ୍, କଲର ଅପସନରେ ଏଟା ଆସି ଯାଉଛେ। ତିନଟା କଲରରେ ଆସିଯିବା। ଆଉ ଇ କଲେକ୍ସନଟା ବହୁତ ହିଁ ବଢିଆ ଲାଗ୍ସି ଦେଖୁନ୍। Viral collection. ଏଟା ଗୋଟେ ଆସିଗଲା ବକ୍ସ ପ୍ୟାଟର୍ନ ଉପରେ। ଆଞ୍ଚଲଟା ଏଟା, ଏଇଟା ହଉଛେ ଫୁଲ ବଡି। ଏଇଟା ଆସବା ମାତ୍ର 5500ରେ ଆସବା। 5500 ଟଙ୍କାରେ। ଏଇଟା ତାର କଲର ଅପସନ୍ ଆଉ ଗୋଟେ ବି ଅଛି। କି ସେମ୍ ଡିଜାଇନର କଲର ଅପସନ୍? ସେମ୍ ଡିଜାଇନ ପୁରା। ପ୍ରାୟ ଶାଢ଼ୀର ଇନୁ କଲର ଅପସନ୍ ବି ମିଲି ଯାଉଛି ନା? ମିଲିଯିବା। ଯଦି ଆଉ ସବୁ ଯୋଡ଼େ ତିନିଟା ବି ମିଲିଯିବା। ମ୍ୟାଚିଂ କରି କରି ପିନ୍ଧବାର୍ ଲାଗି ହେଲେ ବି ବହୁତ ବଢ଼ିଆ ଲାଗବା। ଏଇଟା ଗୋଟେ ତାର ବାଦ ଦେଖୁନ୍ ଆଁଚଲ, ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା? ଏଇଟା ବି 5500ରେ ଆସବା। 5500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ତାର ବାଦ ଦେଖୁନ୍, ଚଉଡ଼ା ବର୍ଡର ଡିଜାଇନରେ ଅଛି। ଦେଖୁନ୍, ଛୋଟ ଛୋଟ କାମ ଅଛି ଫୁଲ ବଡିରେ, ଆଁଚଲ। ଆଉ ଏଇଟା ଆସବା, 5500ରେ ଆସବା। 5500 ଟଙ୍କାରେ। ଏଇଟା ବି ତାର କଲର ଅପସନ୍ ଆସବା। ଏଇଟା ବି କଲର ଅପସନରେ। କଲର ଅପସନ୍। ପର୍ପଲ କଲରରେ। ହଁ। ପର୍ପଲ କଲର ଆଉ ଗୋଟେ ବ୍ଲୁ କଲରରେ। ଏଇଟା ତାର ବାଦ ଛଅ ବର୍ଡର। ହଁ, ଛଅ ବର୍ଡର, ଲାଇଟ କଲରରେ କଫି କମ୍ବିନେସନ ଅଛି, ବହୁତ ସୁନ୍ଦର ଲାଗୁଛି। ଏଇଟା ହଉଛି ଆଉ ଆଁଚଲ। କଲର୍ସରେ ଅଛି ଧଡ଼ିଟା ବି। ଆଉ ଫୁଲ ବଡିଟା। ଆଉ ତାର ଏଇଟା ଆସବା ମାତ୍ର 6700ରେ ଆସବା। 6700 ଟଙ୍କାରେ। ଛଅ ବର୍ଡର ଆସବା। ଦେଖୁନ୍। ଏଇଟା ସିଙ୍ଗଲ ବର୍ଡର। ବେଶୀ ସିମ୍ପଲ ଦରକାର। ଏଇଟା ବଢ଼ିଆ ଲାଗବା। ଆଉ ତାର ପୁରା ପାଟର ଡିଜାଇନ ଆଏ। ହଁ। ଇତାର ପାଟ ବି ଆଏସି। ଆଉ ସବଟା ଡିଜାଇନ ବି ବଡିରେ ରହିଯାଉଛି ନା? ରହିଯାଉଛି। ଆଉ ତାର ପ୍ରାଇସ୍ କାଣା ରହୁଛି? 6500। 6500 ଟଙ୍କା। ତାର ବାଦ ପେରେ ପେରେ ଡିଜାଇନ। ଆଉ ଏଇଟା ତ ପୁରା ପାଟର ଯିଏ ଅଲ୍ଟରନେଟିଭ ଖୋଜୁଛନ୍, ଏଇଟା ନେଇ ପାରବେ। ଦେଖୁନ୍, ବହୁତ ବଢ଼ିଆ ରହୁଛି। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ଏଇଟାର ପ୍ରାଇସ୍ କାଣା ରହୁଛେ? ଏଇଟା 6800। 6800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ବି ତାର କଲର ଅପସନ୍ ମାନେ ସେମ୍ 6800। ପୁରା ଯୁଡ଼ା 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 ଆସବା, ଦେଖୁନ୍। ଯୁଡ଼ା ଦୁଇଟା, ଯୁଡ଼ା। ତିନିଟା, ଏଇଟା ଡବଲ ବର୍ଡରରେ ଆସବା। ସେମ୍ ପ୍ରାଇସ୍ ରହୁଛେ ବାକି? 6800। ତାର ବାଦ ଦେଖୁନ୍, ନବକୋଠିରେ। ନବକୋଠି। ଦେଖୁନ୍, ନବକୋଠି। ରାମା ଗ୍ରୀନରେ ନବକୋଠି ପ୍ୟାଟର୍ନ। ଆଁଚଲ ଦେଖୁନ୍, କେତେ ବଢ଼ିଆ ଲାଗବା। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ହଁ। ଷ୍ଟାଣ୍ଡାର୍ଡ ବର୍ଡରରେ ଅଛି ନା? ହଁ। ଏଇଟା ଆସବା ମାତ୍ର 6800ରେ ଆସବା। 6800 ଟଙ୍କାରେ। ଏଇଟା ବି ଗୋଟେ ଦେଖୁନ୍, ନବକୋଠି ପ୍ୟାଟର୍ନ। Olive colour. Olive କଲରରେ। ବ୍ଲାକ୍ ଧଡ଼ି ଆଉ ଆଁଚଲଟା ବ୍ଲାକ୍ ଆସବା। ଆଉ ତାର ବର୍ଡରଟା ବହୁତ ଚଉଡ଼ା ରହୁଛେ। ବହୁତ ଚଉଡ଼ା ଦେଇଛେ, ବହୁତ ସୁନ୍ଦର, ଆଉ ପୁରା କେନ୍ତା ଚିପସ୍ ଦେଇଛେ। ଏଇଟା ବି ଆସବା, ହେଇ 6800ରେ ଆସବା। ତାର ବାଦ ଏଇଟା ଗୋଟେ ଦେଖୁନ୍, ବକ୍ସ ପ୍ୟାଟର୍ନ ଉପରେ ଆସିଗଲା। ଧଡ଼ିରେ ସପ୍ଟା ଅଛି। ବଡିରେ ବି ସପ୍ଟା, ଧଡ଼ିରେ ବି ଧଡ଼ିରେ ବି ସପ୍ଟା ଅଛି। ଏଇଟା ହଉଛି ଆଁଚଲ, ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ପୁରା ମସ୍ତ ଲାଗବା ଏଇଟା। ଏଇଟା ଆସବା ମାତ୍ର 7000ରେ ଆସବା। 7000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ବି ଷ୍ଟାଣ୍ଡାର୍ଡ ବର୍ଡରରେ। Standard border. Standard ବର୍ଡରର ତ କଲେକ୍ସନ ଆମନୁ ବହୁତ ସାରା ଅଛି। କେତେ ହ୍ୟାଙ୍ଗିଂ ବି କରା ହେଇଛେ। ଦେଖୁନ୍, ଇନୁ ହ୍ୟାଙ୍ଗିଂ ବି କେତେଟା କରା ହେଇଛେ। ଆଉ ଇତାର ପ୍ରାଇସ୍ କାଣା ରହୁଛେ? ଏଇଟା ଆସବା 6800ରେ ଆସବା। 6800 ଟଙ୍କାରେ। ତାର ବାଦ ଦେଖୁନ୍, ଏଇଟା ଗୋଟେ। ଏଇଟା ଧଡ଼ି ସପ୍ଟାରେ ବ୍ଲାଉଜ ୱାର୍କ ଆସବା। ଏଥିରେ ବ୍ଲାଉଜ ପିସ୍ ୱାର୍କ ଆସିଯାସି। ଆଉ ଇ ଶାଢ଼ୀର ଏବେ ଡିମାଣ୍ଡ ବହୁତ ଅଛି। ବହୁତ ଅଛି। ଯାହାକେ ବି ଦରକାର, ଟିକେ ଜଲଦି ବୁକିଂ କରିନେବେ। ଏଟା ସରି ଯାଏସି, ବହୁତ ଜଲଦି ସରି ଯାଏସି। ଆଉ ତାର ପ୍ରାଇସ୍ କାଣା ରହବା? ଏଟା ଆସବା 7000ରେ ଆସବା। 7000 ଟଙ୍କାରେ। ଆଉ ଏଟା ତାର କଲର ଅପସନ୍। Colour option. ଦୁଇ ପିସ୍ ଆସୁଛେ ନା? ସବୁଥିର କଲର ଅପସନ୍ ମାନେ ଆସିଯିବା। ସେମ୍ 7000? ହଁ। ଏଟା ଗୋଟେ ତାର ବାଦ ଦେଖୁନ୍, ଏଟା ଗୋଟେ ପାଟର ଡିଜାଇନ ଅଛି ପୁରା। ପାଟ ଆଏ କି କଟନ ଆଏ ଯେ କନଫ୍ୟୁଜ ହେଇଯିବେ। ଲେକିନ୍ କଟନ ଶାଢ଼ୀ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ଆସବା ମାତ୍ର 6700ରେ ଆସବା। 6700 ଟଙ୍କାରେ। 6700ରେ ଆସବା। ଦେଖୁନ୍, ଏଇଟା ଗୋଟେ ବେଷ୍ଟ କଲେକ୍ସନଟେ ପୁରା। ତାର ବାଦ ଦେଖିଦେମା ଆମେ। ଏଇଟା ଗୋଟେ ଆସବା, ନବକୋଠିରେ ଆସବା। ନବକୋଠି ପ୍ୟାଟର୍ନରେ ଆସିଗଲା ଦେଖୁନ୍। ଏଇଟା ବ୍ଲାକ୍ କଲର, ପର୍ପଲ, ପିଙ୍କ କଲରରେ ଅଛି। ଏଇଟା ହଉଛି ଫୁଲ ବଡି, ଏଇଟା ହଉଛି ଆଁଚଲଟା। ଏଇଟା ବି ସେମ୍ 6800 ଆସବା। 6800 ଟଙ୍କାରେ। ଆସବା। ଡବଲ ବର୍ଡର ଉପରେ। ଡବଲ ବର୍ଡରର କେତେଟା କଲେକ୍ସନ ଦେଖିଦେମା। ପୁରା ୟୁନିକ୍ ୟୁନିକ୍ କଲର, ହେନ୍ତା କଲର ପୁରା ୟୁନିକ୍ ହେଇକିନା ଆସି, ପୁରା ୟୁନିକ୍ ଡିଜାଇନ ହିଁ ଆସିଛେ। ଏ ଦେଖୁନ୍। ଏ ଦେଖୁନ୍, କଲର କମ୍ବିନେସନ ମସ୍ତ ଅଛି ପୁରା। ଏନ୍ତା କଲର ମାନେ ତ ଖୁଜଲେ ବି କାହିଁ ନାଇଁ ପାଇପାରା। କେନ୍ସିନୁ ନାଇଁ ମିଲେ। ଏଇଟା ସବୁ ସେ ପାଟର କଲର ଡିଜାଇନ ଏନ୍ତା ଅଛି ଦେଖୁନ୍ ପୁରା। ସବୁ ଏଇଟା ଡବଲ ବର୍ଡରରେ ଦେଖୁନ୍, କେତେ ସାରା କଲର କମ୍ବିନେସନ ଡିଜାଇନ ମାନେ ଆସିଛି ଯେ। ଏଇଟା ଗୋଟେ। ସପକେ ଆଇଲେ ବି ଆଉର ବି ଦେଖି ପାରବେ। ପୁରା ଏକ ସେ ଏକ କଲର ଡିଜାଇନ ଅଛି ଦେଖୁନ୍, ଡବଲ ବର୍ଡର ଉପରେ। ଯେନ୍ଟା ବି ଟିକ୍ କରବେ, ଫଟୋ ମାଗବେ, ଫଟୋ ଦିଆ ହେବା। ଏ ଦେଖୁନ୍। ଏଇଟା ଗୋଟେ ୟେଲୋ କଲର, କଫି କଲର, ଦେଖୁନ୍। ଏଇଟା ଗୋଟେ ଦେଖୁନ୍, କେନ୍ତା ଲାଗୁଛି। ଗୁଟେକେ ଏଇଟାର ଖୋଲିଦେମା। ଆଁଚଲଟା ଟିକେ ଦେଖିନେମା ଦେଖୁନ୍। ଆଁଚଲ ବି ପୁରା ମସ୍ତ ରହୁଛେ ନା ପୁରା? ହଁ, ବହୁତ ବଢିଆ ଲାଗୁଛେ। ଆଉ କଲର ଦେଖୁନ୍ କେନ୍ତା ଲାଗୁଛେ, କେତେ ସାଇନ୍ ଆସୁଛେ। ପୁରା ଏଇଟା ମାନେ ୟୁନିକ୍ ପିସ୍ ମାନେ। ଥରେ ଥରେ ଏଇଟା ଫାର୍ଷ୍ଟ ଟାଇମ୍ ଆସିଛେ। ହଁ। ଏ ଦେଖୁନ୍, ଏଇଟା ସେ ବିସ୍କୁଟ କଲରରେ ରେଡ୍‌ର ଆଞ୍ଚଲ ଅଛି। ଆଉ ଇତାର ପ୍ରାଇସ୍ ମାନେ କାଣା କାଣା ରହେବା? ଇତାର ପ୍ରାଇସ୍ ମାନେ ହ୍ୱାଟ୍ସଆପ କରବେ, ମେସେଜ କରବେ ବେଲେ ମୁଇଁ କହିଦେମି। ଆଉ ସବୁ ହୋଲସେଲ ପ୍ରାଇସ୍ ଲାଗବା ନେ? ସବୁ ହୋଲସେଲ ପ୍ରାଇସ୍ ଲାଗବା। ଆଉ ବହୁତ ସୁନ୍ଦର ଲାଗବା। କ୍ୱାଲିଟି ବହୁତ ବଢ଼ିଆ ରହେବା। ଦେଖୁନ୍, ନେକ୍ସଟ କଲେକ୍ସନ ଆମେ ଦେଖିଦେମା। ଏଇଟା ଷ୍ଟାଣ୍ଡାର୍ଡ ବର୍ଡର। ଷ୍ଟାଣ୍ଡାର୍ଡ ବର୍ଡର ଆସିଗଲା, ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡରରେ ବର୍ଡର ଡିଜାଇନ ଅଛି। ବର୍ଡରର ଉପରେ ଗୁଟେ ଡିଜାଇନ ରହିଛି, ଦେଖୁନ୍। ଏତାର ତିନଟା କଲର ଆସବା। ଏଇଟା? ହଁ, ତାର ତିନଟା କଲର ଆସବା। ଏଇଟା ଗୁଟେ କଲର ଦେଖୁନ୍, ଏଇଟା ଆସିଯାଇଛେ। ଆଉ ଗୁଟେ ଏଇଟା ଲଗା ବି ହେଇଛେ ନା, ଏନ୍ତା ଟାଇପ। ଦେଖେଇ ଦଉଛେ। ଏଇଟା, ଏଇଟାର ପ୍ରାଇସ୍ କାଣା ରହୁଛେ? ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ଆସବା। ବ୍ଲାକ୍ ଆଉ ସ୍କାଏ କଲରରେ। ଏଇଟା ଥିଲା purple colour, red colour combination. ଆଉ ଏଇଟା ରେଡ୍ ଆଉ black. Red black colour କମ୍ବିନେସନରେ। ଆଉ ତାର ପ୍ରାଇସ୍‌ଟା? 7000 ଲେଖା ପଡବା। 7000 ଟଙ୍କାରେ। ଏନ୍ତା ତାର ମାନେ ଗୁଟେ ଗୁଟେ ଡିଜାଇନ ବି ଆମର ପାଖେ ତିନଟା ଚାରଟା ଆଭେଲେବଲ ସବୁବେଲେ ରହୁଛେ। ନେକ୍ସଟ କଲେକ୍ସନ ଏଇଟା ଗୁଟେ ଦେଖୁନ୍। ଏଇଟା ବି ସେଇ ଷ୍ଟାଣ୍ଡାର୍ଡ ବର୍ଡରରେ ଆସବା। ଷ୍ଟାଣ୍ଡାର୍ଡ ବର୍ଡରରେ ଡିଜାଇନ ମାନେ ଦେଖୁନ୍, ପୁରା ୟୁନିକ୍ ଅଛି। ଏନ୍ତା କଲେକ୍ସନ ମାନେ କେନ୍ସିନୁ ବି ନାଇଁ ମିଲେ। ଇହାଦେ ଷ୍ଟାଣ୍ଡାର୍ଡ ବର୍ଡରର ବେଶୀ ଡିମାଣ୍ଡ ଅଛି। ସପ୍ତା ପିନ୍ଧି ପିନ୍ଧି ବହୁତ ଲୋକ ବୋର ହେଇଗଲେ, ଏଇଟା ନେଇ ପାରବେ ନାଇଁ କେଁ? ହଁ। ଷ୍ଟାଣ୍ଡାର୍ଡ ବର୍ଡର ଉପରେ ରେଟ୍ ବି କମ୍ ଅଛି, ଆଉ କପଡ଼ା ବି ବଢ଼ିଆ ରହେସି। ଏଇଟା ବି ଆସବା, 7000ରେ ଆସବା। 7000 ଟଙ୍କାରେ? 7000ରେ ଆସବା। ତାର ବାଦ ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ବି ବହୁତ ବଢ଼ିଆ ଲାଗୁଛେ। ସବୁ ଷ୍ଟାଣ୍ଡାର୍ଡ ବର୍ଡରର କଲେକ୍ସନ ଦେଖୁନ୍। ଆଉ ସାବିତ୍ରୀ ଲାଗି ଏଇଟା ଆପଣ ମାନେ ନେଇ ପାରବେ, ବହୁତ ବଢ଼ିଆ ରହେବା। ଆଉ ଯାହାକେ ବି ଦରକାର, ଟିକେ ଖାଲି ଜଲଦି ଜଲଦି ଟିକେ ବୁକିଂ କରିନେବେ, କାହିଁକି ଏଇଟା ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯିବା। 7200ରେ ଆସବା ଏଇଟା। 7200 ଟଙ୍କାରେ। ଦେଖୁନ୍, ସବୁ ଗର୍ଜିୟସ୍ କଲେକ୍ସନ, ପୁରା ଲେଟେଷ୍ଟ ପ୍ୟାଟର୍ନ ମାନେ। ଏଇଟା ଗୁଟେ ଆସିଗଲା ପର୍ପଲ କଲରରେ, ବ୍ଲାକ୍‌ର କମ୍ବିନେସନ ଅଛି। ଏଇଟା ହଉଛି ସବୁ କଲର, ଯେନ୍ କଲର ବି ଖୋଜବେ, ସପରେ ମିଲିଯିବା। ଆଉ ଆପଣ ମାନେ ଯଦି ଭିଜିଟ କରୁଛନ୍ ତ ବହୁତ ବଢ଼ିଆ ରହେବା। ଯେନ୍ ମାନେ ଦୁରିଆ ରହୁଛନ୍, ଆସି ନାଇଁ ପାରବା, ସେମାନେ ଅନଲାଇନ ବି କରିପାରବେ। କରିପାରବେ। ଏଇଟା ବି ଆସବା, 7000ରେ ଆସବା। 7000 ଟଙ୍କାରେ। ପୁରା ୟୁନିକ୍ କଲେକ୍ସନଟେ ଦେଖୁନ୍। ଏତାର ତ କଟନ ଟିସୁ ଦେଖିଥିବେ ଆମର ସପରେ। ଏଟା କଟନରେ ଆସିଛେ। ଏଟା ପିଓର କଟନରେ। ପୁରା ପିଓର କଟନ। ଏଟା ହଉଛି ଫୁଲ ବଡିଟା ଦେଖୁନ୍। ଏଟା ଆସବା, 7.5ରେ ଆସବା। 7500 ଟଙ୍କାରେ ଏଟା ଆସି ଯାଉଛେ। ଆଉ ଗୁଟେ କଲର ଦେଖୁନ୍, ପୁରା ବଢ଼ିଆ କଲରଟେ ଆସବା। ଇ ଡିଜାଇନ ଉପରେ? ନାଇଁ, ଏଟା ସେ ପକ୍ଷୀରାଜ ଡିଜାଇନ। ପକ୍ଷୀରାଜ ଡିଜାଇନରେ। ଏଟା ବି ସିଙ୍ଗଲ ବର୍ଡର, ମାଛ ବର୍ଡରରେ ଅଛି ନା? ମାଛ ବର୍ଡରରେ ଅଛି। ଦେଖୁନ୍, ଏଟା ହଉଛି ବହୁତ ସୁନ୍ଦର ଲାଗବା, କଲର ପୁରା ୟୁନିକ୍ ଲାଗବା। ହଁ, ଏଟା ହଉଛି ଫୁଲ ବଡିଟା ଦେଖୁନ୍। ଏଟା ମାତ୍ର 6500ରେ ମିଲବା। 6.5? ମାତ୍ର 6500ରେ ମିଲବା। ପ୍ରାଇସ୍ ଶୁନଲେ ତ ବିଶ୍ୱାସ ନାଇଁ ଲାଗବା, ଏତେ କମ୍ ପ୍ରାଇସରେ ଇନୁ ଶାଢ଼ୀ ମିଲୁଛେ। ଏଟା ଗୁଟେ ଆସିଗଲା। ରେଡ୍ ବ୍ଲାକ୍‌ରେ ଅଛି। ରେଡ୍ ବ୍ଲାକ୍‌ରେ ହାତୀ ଡିଜାଇନ। ଏଟା ବି ଆଞ୍ଚଲ ଅଛି। ଏଟା ହଉଛି ଫୁଲ ବଡିଟା ଦେଖୁନ୍। ଏଟା ବି ଆସବା, 6.5ରେ ଆସବା। 6500 ଟଙ୍କା। ଏଟା ଯେନ୍ଟା କି ଆମେ ଛଅ ବର୍ଡରରେ। ଥମ୍ବନେଲ ଦେଇଥିଲା। ହଁ। ଆଞ୍ଚଲଟା, ଆଉ ଏଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ଏଟାର ପ୍ରାଇସଟା କାଣା ରହୁଛି? ଏଟା ଆସବା, ମାତ୍ର 8000ରେ ଆସବା। 8000 ଟଙ୍କାରେ ଆପଣମାନଙ୍କୁ ଏଟା ମିଲି ଯାଉଛେ। ଇ ଶାଢ଼ୀଟା ବି ଏବେ ବହୁତ ଚାଲିଛେ। ସପ୍ତା ଉପରେ। ଆଉ ତାର ଏଟାର ବ୍ଲାଉଜ ପିସ୍ ବି ଅଛି। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ପିସ୍ ବି ଆସିଯିବା। ଅଧା ମିଲନରେ ତ ବ୍ଲାଉଜ ପିସ୍ ନାଇଁ ରହେ। ଏଥିରେ ଆସି ଯାଉଛେ। ହଁ। ଏଟା ଆସବା 7.5ରେ। 7500 ଟଙ୍କାରେ। 7.5ରେ ଆସବା। ନେକ୍ସଟ କଲେକ୍ସନ, ଏଟା ସିଙ୍ଗଲ ଷ୍ଟାର ସପ୍ତା। ସପ୍ତା। ଏଟା ଭାଇରାଲ କଲେକ୍ସନ। ଦେଖମା, ଆଞ୍ଚଲଟା ଦେଖୁନ୍। ଆଞ୍ଚଲ। ଏଟା ବ୍ଲାଉଜ ପିସ୍ ୱାର୍କ ଆସୁଛେ, ତା ସାଙ୍ଗେ ସପ୍ତା ବି। ସପ୍ତା। ଏଟା ହଉଛି ଫୁଲ ବଡିଟା ଦେଖୁନ୍। ତାର ପ୍ରାଇସଟା ମେନସନ କରା ନା ହୁଏ। ତାର କଲର ଅପସନ ମାନେ ବି ଅଛି ହେଦେ। ଦେଖୁନ୍, ଏଟା ଷ୍ଟାର ସପ୍ତାର ବି କେତେଟା ଶାଢ଼ୀ ଲଗା ବି ହେଇଛି ଦେଖୁନ୍। ହଁ। ଏଟା ଦେଖୁନ୍, ହେଆଡ଼େ ତ ମେହେନ୍ଦି ପିଙ୍କ ଲଗା ହେଇଛେ। ଏଟା ରାମା ଗ୍ରୀନରେ ଅଛି। ଏଟା ରାମା ଗ୍ରୀନରେ ଅଛି। ଆଉ ଏଟା ହଉଛି ଷ୍ଟାର ସପ୍ତାରୁ ତ ହିଁ ଆମର ଭିଡିଓ ଭାଇରାଲ ହେଇଥିଲା। ଆଉ ଏଟା ଫିର ସେ ଆସିଯାଇଛି ଷ୍ଟାର ସପ୍ତାର ନୂଆ ନୂଆ ଡିଜାଇନରେ। ନୂଆ ନୂଆ କଲରରେ ଆସିଯାଇଛି। ଆଉ ତାର ପ୍ରାଇସ୍ ମାନେ ଯିଏ ଯାହାକେ ଦରକାର ମେସେଜ କି କଲ୍ କଲେ କୁହା ହେବା। ସବୁ ଦୁଇ ପିସ୍ ତିନି ପିସ୍ ଲେଖାନ୍ କଲର ମାନେ ବି ମିଲିଯିବା। ଏଇଟା ଗୋଟେ ଦେଖୁନ୍, ଆସିଯାଇଛି, ଏଇଟା ବି ମିଲନ ଡିଜାଇନରେ। ମିଲନ ଡିଜାଇନରେ। ମିଲନର ଏଇଟା ଗୋଟେ ବେଷ୍ଟ କଲେକ୍ସନ ଅଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ଆଞ୍ଚଲ ତ ମସ୍ତ ଅଛି ପୁରା। ବ୍ଲାଉଜ ୱାର୍କ ଅଛି। ଏଇଟା ବ୍ଲାଉଜ ପିସ୍। ବ୍ଲାଉଜ ୱାର୍କ ବି ଆସବା। ମିଲନରେ ତ ପ୍ରାୟ ବ୍ଲାଉଜ ପିସ୍ ନାଇଁ ଥାଇ, ୱାର୍କ ଆସି ଯାଉଛେ। ଏଟାର ପ୍ରାଇସଟା ବି ମେସେଜ କରବେ। ଏଇଟା ଗୋଟେ ଆସିଗଲା ପେରେ ପେରେ ଡିଜାଇନରେ। ଦେଖୁନ୍, ପେରେ ପେରେ ଡିଜାଇନରେ ଚଉଡ଼ା ବର୍ଡର ଅଛି। ଆଉ ଏଇଟା ମିଲନ ଡିଜାଇନ ଅଛି ଏଥିରେ। ଆଉ ଏଇଟା ହଉଛି ଆଞ୍ଚଲଟା, ଶ୍ରୀଯନ୍ତ୍ର ଡିଜାଇନ। ହଁ। ଏଇଟା ହଉଛି ଫୁଲ ବଡି। ବି ଏନ୍ତା ଅଛେ ଦେଖୁନ୍। ଶ୍ରୀଯନ୍ତ୍ର ଲେଖେନ୍ ସେ ହେନ୍ତା ଡିଜାଇନ କରାହେଇଛି। ଏଇଟା ବି କଲ୍ କି ମେସେଜ କଲେ କୁହାହେବା। ନେକ୍ସଟ କଲେକ୍ସନ, ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ କେତେ ସୁନ୍ଦର ଲାଗବା ଯେ, ପିନ୍ଧଲେ ତ ମସ୍ତ ଲାଗବା ପୁରା। ଏଇଟା ହଉଛି ଆଞ୍ଚଲ ପୁରା ନର୍ତ୍ତକୀରେ ଅଛି, ଦେଖୁନ୍ କେତେ ବଢିଆ ଲାଗୁଛେ। ଏଇଟା ହଉଛି ଫୁଲ ଆଞ୍ଚଲଟା ଦେଖୁନ୍। ଆଞ୍ଚଲ ଆସବା। ଆଉ ଫୁଲ ବଡି ଟିକେ ଦେଖମା, ଦେଖୁନ୍, ପୁରା ଗର୍ଜିୟସ୍ କଲେକ୍ସନ ଏଇଟା ଆସିଯାଇଛି। ଆଉ ଏଇଟା ଏତାର ପ୍ରାଇସଟା ବି ମେନସନ କରା ନାଇଁ ହୁଏ। କଲ୍ କଲେ କି ମେସେଜ କଲେ ରେଟ୍ ବତେଇ ଦେମୁ। ଆଉ ଆମର ପାଖେ ତ ସବୁ ଭେରାଇଟି ଅଛେ, ଦେଖୁନ୍, ହ୍ୟାଙ୍ଗିଂ କରା ହେଇଛେ, ସବୁ ମିଲନରେ ବି ଅଛେ। ମିଲନରେ ବି ଅଛେ। ଆମର ପାଖେ କୁର୍ତ୍ତି ମାନେ ବି ଆଭେଲେବଲ ହେଇଗଲାନ। କୁର୍ତ୍ତି ମାନେ ବି ଆସିଯାଇଛେ। ଇ ଡ୍ରେସ ସେଟ୍। ଡ୍ରେସ ସେଟ୍ ମାନେ ବି ଏଇଟା ଆସିଗଲାନ। ଡ୍ରେସ ସେଟ୍। ସବୁ ଡ୍ରେସ ସେଟ୍ ବି ଆସିଗଲାନ, ଥାନ କପଡ଼ା ବି ଅଛେ। ଇନୁ ତ ଆଉ ବି ବହୁତ ସାରା କଲେକ୍ସନ ହ୍ୟାଙ୍ଗିଂ କରାହେଇଛେ। ଇ ଭିତରୁ ବି ଆପଣଙ୍କୁ କେନ୍ସିଟା ବି ପସନ୍ଦ ଲାଗୁଛେ ତ ସ୍କ୍ରିନଶଟ ନଉନ୍, ଆଉ ହ୍ୱାଟ୍ସଆପ ନମ୍ବର ତ ସ୍କ୍ରିନରେ ଶୋ ହଉଛେ, ଏନୁ ପଠେଇଦେଲେ ଫୁଲ ଶାଢ଼ୀର ଫଟୋ ୱିଥ୍ ପ୍ରାଇସ୍ ଆପଣମାନଙ୍କୁ ବତେଇଦେବେ। ଆଉ ଆପଣମାନେ ଯଦି ସରସ୍ୱତୀ ହ୍ୟାଣ୍ଡଲୁମ୍‌କେ ଭିଜିଟ କରୁଛନ୍ ତ ଇନୁ ବହୁତ ବଢିଆ ବଢିଆ କଲେକ୍ସନ, ପୁରା ଟ୍ରେଣ୍ଡିଂ ଡିଜାଇନ ଆସିଯାଇଛେ ଖାସ୍ ସାବିତ୍ରୀ ବ୍ରତର ଲାଗି, ଆଉ ପ୍ରାଇସ୍ ବି ପୁରା ବହୁତ ବଢିଆ ରହୁଛେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ମାନେ ଭିଡିଓ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।